ଭାରତବର୍ଷରେ ଏଇ ଯେଉଁ ସମ୍ବିଧାନ ନିର୍ମାଣ କରାଯାଇଛି, ସେ ସମ୍ବିଧାନରେ 5 ନମ୍ବର ଆର୍ଟିକିଲରୁ 11 ନମ୍ବର ଆର୍ଟିକିଲ ପର୍ଯ୍ୟନ୍ତ ଆମର ନାଗରିକତାର ବିଷୟବସ୍ତୁ ରହିଛି ଏବଂ ସେଥିରେ 8 ନମ୍ବର ଆର୍ଟିକିଲରେ କୁହାଯାଇଛି, ଭାରତର ବଂଶୋଦ୍ଭବ ଯେକୌଣସି ଦେଶରେ ଥାଉ ନା କାହିଁକି, ସେ ଭାରତର ନାଗରିକତା ଗ୍ରହଣ କରିପାରିବ। ଏବଂ 5 ନମ୍ବରରେ କୁହାଯାଇଛି, ଏଇଟା ଗୋଟେ ଜନ୍ମସିଦ୍ଧ ଅଧିକାର, ଜନ୍ମ ଆଧାରରେ ଭାରତବର୍ଷରେ ନାଗରିକତାର ଗ୍ରହଣର ବ୍ୟବସ୍ଥା ରହିଛି। ୟା ବାଦ ଆମେଣ୍ଡମେଣ୍ଟର ଆବଶ୍ୟକତା ଆସିଲା କାହିଁକି? ତେଣୁକରି ହିନ୍ଦୁ ରାଷ୍ଟ୍ର କରିବା ଉଦ୍ଦେଶ୍ୟରେ ସିଏ ତିନିଟା ଦେଶରୁ ହିନ୍ଦୁମାନଙ୍କୁ ଆଣିକି ଏ ଦେଶରେ ରଖିବାର ବ୍ୟବସ୍ଥା ନିର୍ମାଣ କରିବାକୁ ଯାଉଛି ଏ ଆଇନ ଦ୍ୱାରା। ତେଣୁକରି ସେ କହୁଛି ଯେ ମୁଁ ଆଣିବାର ବ୍ୟବସ୍ଥା କରୁଛି ଯେ ଭାରତବର୍ଷରେ ହିନ୍ଦୁ ନାଁରେ କାହା ପାଇଁ ଅଧିକାର ନାହିଁ, SC, ST, OBC, minority ନାଁରେ ଅଧିକାର ଅଛି। ଏଇ ଯେଉଁ ହିନ୍ଦୁ ନାଁରେ ଯେଉଁ ଲୋକ ଆସିବେ ଏ ଦେଶକୁ, ସେ କେଉଁ କ୍ୟାଟେଗୋରୀରେ ରହିବେ, କେଉଁ ପ୍ରକାର ଆଇନରେ ଅସୁବିଧା ସେମାନେ ପାଇବେ? ଏବଂ ଯଦି ହିନ୍ଦୁ ନାଁରେ ଏଠି ମଧ୍ୟ କିଛି NRCରେ ଆମକୁ ହିନ୍ଦୁ ନାଁରେ ଏ ଦେଶରେ ରଖିବେ, ଡିଟେନସନ୍ ସେଣ୍ଟରକୁ ପଠାଇବେ କିମ୍ବା ତାପରେ ଆମକୁ ନାଗରିକତା ଦେବେ, ତାହେଲେ ହିନ୍ଦୁ ନାଁରେ ଦେବେ। ଯଦି ହିନ୍ଦୁ ନାଁରେ ଦେବେ, ଆଇଦର ଆମେ SCରେ ରହିବା ନାହିଁ, STରେ ରହିବା ନାହିଁ, OBCରେ ରହିବା ନାହିଁ, ମାଇନରିଟିରେ ରହିବା ନାହିଁ, ତାହେଲେ ଆମେ ଅଧିକାର ବଞ୍ଚିତ ହେବା। ତେଣୁକରି ଏ ସରକାର ଆମକୁ ଅଧିକାର ବଞ୍ଚିତ କରିବା ପାଇଁ ଷଡ଼ଯନ୍ତ୍ର କରୁଛି। ଆଉ ଏଇ ଯେଉଁ ସରକାର ଅଛି, ଇଏ ସରକାର ଆମ ଦ୍ୱାରା ନିର୍ବାଚିତ ସରକାର ନୁହେଁ, ଇଏ EVM ଦ୍ୱାରା ନିର୍ବାଚିତ ହେଇଛି। ତେଣୁକରି ଇଏ ଜନତାଙ୍କର ଯେଉଁ ଭିକ୍ଷକକୁ ମଧ୍ୟ ଶୁଣୁନାହିଁ। ତାର କାରଣ ହେଉଛି ଯେ ଏବେ ଏ ଯେଉଁ ଦେଶରେ ଯାହା ସମସ୍ୟା ରହିଛି, ଏଇ ସମସ୍ୟା, ବେକାରୀ ସମସ୍ୟା ରହିଛି, ବେରୋଜଗାର ସମସ୍ୟା ରହିଛି, କୃଷକ ଆତ୍ମହତ୍ୟା ରହିଛି, ନାରୀ ନିର୍ଯାତନା ରହିଛି ଏବଂ ଭାଇଟାଲ କଥା ରହୁଛି ଯେ OBC ମାନଙ୍କର ଯେଉଁ ଜାତିଭିତ୍ତିକ ଜନଗଣନା ହେବା କଥା, ଯାହାଦ୍ୱାରା କି ସେମାନେ ରେକଗ୍ନାଇଜ୍ ପାଇବେ, ସଂଖ୍ୟା ଆଧାରରେ ଜାତିଭିତ୍ତିକ ଆଧାରଟାକୁ ଯଦି ଗଣତି କରାଯାଉଛି, ସେମାନେ ରେକଗ୍ନାଇଜ୍ ପାଇବେ। ସେଥିଲାଗି ତାକୁ ଆଭଏଡ଼ କରିବା ପାଇଁ ଏ ଯେଉଁ CAA act ଆଣି ଲୋକମାନଙ୍କୁ ଗୁମରାହ କରାଯାଉଛି ଏବଂ ଏ ଇସ୍ୟୁଟାକୁ ଦବେଇ ନନ୍ ଇସ୍ୟୁଟାକୁ ସେମାନେ ହାଇଲାଇଟ୍ କରୁଛନ୍ତି। ଆମର କାମ, ବହୁଜନ କ୍ରାନ୍ତି ମୋର୍ଚ୍ଚାର କାମ ହେଲା, ଏ ସରକାର ଯାହାକୁ ହାଇଡ଼୍ କରୁଛି, ଆମେ ତାକୁ ହାଇଲାଇଟ୍ କରିବୁ, ଆମ ଜନତାକୁ ଜାଗ୍ରତ କରିବୁ। ଏବଂ ଇଭିଏମ୍ ସରକାର ଖତମ ହେଲା ପରେ ରିଏଲି ଗଣତନ୍ତ୍ର ଏ ଦେଶରେ ପ୍ରତିଷ୍ଠା ହେବ। ଏ କଥାକୁ ଶାସକ ଦଳ ଜାଣିସାରିଲାଣି ଯେ ଇଭିଏମ୍ ସରକାର ଆଉ ଚାଲିବ ନାହିଁ। ତେଣୁକରି ସିଏ ଆମର ନାଗରିକତ୍ୱ ଅଧିକାରଟାକୁ ଖତମ କରି ଆମ ଭୋଟ ଅଧିକାରରୁ ବଞ୍ଚିତ କରିବା ପାଇଁ ଏ ଆଇନ ଆଣିଛି। ତେଣୁକରି ୟାକୁ ଆମେ ନିରନ୍ତର ପ୍ରୋଟେଷ୍ଟ କରିବୁ ଏବଂ ଜନତାକୁ ଜାଗ୍ରତ କରିବୁ। ଜନ ଆନ୍ଦୋଳନ ଦ୍ୱାରା ଭାରତବର୍ଷର ସ୍ୱାଧୀନତା ପୁଣି ଆମ ଭାରତର ଲୋକମାନଙ୍କୁ ପୁଣି ଏକ ସ୍ୱାଧୀନର ସ୍ୱାଦ ଚଖେଇବୁ। ଏଇ ଭଳି କାର୍ଯ୍ୟକ୍ରମରେ ଆମେ ନିୟୋଜିତ ଅଛୁ। ଭାରତବର୍ଷରେ SC, ST, OBC, minority ସମସ୍ତିଙ୍କର ନିଜର ପଟ୍ଟା ନାହିଁ। ଭାରତରେ ଯେଉଁମାନେ SC, ST, OBC, minority ଲୋକମାନେ ବ୍ୟାଙ୍କରେ ପଇସା ରଖିଛନ୍ତି, ସେ ବ୍ୟାଙ୍କର ପଇସା ସବୁ ରାଷ୍ଟ୍ରୀୟ ସମ୍ପତ୍ତି ଘୋଷଣା ହେଇଯିବ। ହେଲେ ଆମମାନଙ୍କ ପାଖରେ ଆଉ ଅର୍ଥ ବି ରହିବ ନାହିଁ, ନାଗରିକତ୍ୱ ଆମେ ହରେଇବା ଏବଂ ଲାଷ୍ଟକୁ ଡିଟେନସନ୍ କ୍ୟାମ୍ପକୁ ଯିବା। ଇତିହାସ ବି ପ୍ରମାଣ କରୁଛି, ସାଇନ୍ସ ବି ପ୍ରମାଣ କରୁଛି ଯେ SC, ST, OBC, minority ଏସବୁ ମୂଳ ନିବାସୀ। ଆମେ ରକ୍ତର ସମ୍ପର୍କୀୟ, ଆମେ ଡିଏନ୍ଏର ସମ୍ପର୍କୀୟ। ଆଉ ଏ ଯେଉଁ ଆମର ଏଇ ଯେଉଁ SC, ST, OBC, minority ଭାଇମାନଙ୍କୁ ଏସବୁ ବିଷୟରେ ଅଜ୍ଞ ଥିବା ହେତୁ ଇଏ ଯେଉଁ ବ୍ରାହ୍ମଣବାଦୀ, ଇଏ ମନୁବାଦୀ, ଇଏ ଆମକୁ ଆମ ସହିତ ଭିଡ଼େଇକି ଇଏ ଆଜି ପର୍ଯ୍ୟନ୍ତ ଯେଉଁ ଲାଭ ଉଠାଉଥିଲା ସେ ଆଉ ଚଳିବ ନାହିଁ। हमारे साथ हमारे एससी एसटी भाई, ओबीसी भाई, ये भी हमारे समर्थन में उतरे हुए हैं बहुजन क्रांति मोर्चा के तरफ से। और हम लोग 29 जनवरी को ज़्यादा से ज़्यादा मुसलमान भाइयों से अपील करूँगा कि ये कोई पॉलिटिक्स का मामला नहीं है, ये अपने कौम का मामला है। लोग रोड पे उतरे और ज़्यादा से ज़्यादा लोग उतर के इस बंदी को इतना सक्सेस करें कि आवाज़ सेंट्रल तक पहुँचे और उसको वो बिल को वापस लेने के लिए मजबूर होना पड़े।